အခုဖပြမယ်ဆောင်းပါးလေးကတော့ဒေါက်တာဖျောတီဟာရေးသားတဲ့ဘူးတလုံးဆောင်အိုတောင်မစင်းရဲဆိုတဲ့ဆောင်းပါးလေးပဲဖြစ်ပါတယ်။ Lion Scribe နှိမ်ချင်းဖြင့်လည်းကူညီပေးခဲ့ကြပါအောင်နော်။ဘူးတလုံးဆောင်အိုတောင်မစင်းရဲဒီစကားကိုတော်တော်များများကြားဘူးကြမယ်ချင်ပါတယ်။အသက်ကြီးစီထိမစင်းရဲခြင်းဘူးတလုံးကိုသာဆောင်းထားပါတဲ့။ဆိုလိုတာကဘသူပါမင်းမေမတည်ဘူးမတွေ့ဘူးမပြောတတ်ဘူးဆိုပြီးညင်းဆိုတာကိုပြောတာမဟုတ်ပါဘူးအပေါ်မသုံးဘူးမလိုတာမဝယ်ဘူးမကြွားဝါဘူးလောင်းကစားမလုပ်ဘူးအယက်မတော့ဘူးဒီလိုမလုံးတဲ့မလုံးထိုက်တဲ့ကိစ္စတွေကိုရှောင်ကျဉ်ကြမယ်ဆိုငွေကုန်နေသွားတဲ့အတွက်မစင်းရဲတော့ဘူးလို့ပြောတာဖြစ်ပါတယ်Aristotle ကပြောဖို့ပါတယ်။ You are what you repeatedly do. မင်းတစ်ခါလုပ်နေတဲ့ကိစ္စတွေကမင်းဆိုတဲ့လူတယောက်ကိုဖြစ်လာစေမှာတဲ့။တရက်လောက်ကိုလက်လေးကျင်ကန်းလုပ်လို့တရားထိုင်လို့စာဖတ်လို့ဘာမှထူးမသွားပါဘူး။ဒီလိုပဲတစ်ခါလောက်စေးလေးတောက်လိုက်ရင်အရက်တောက်လိုက်ရင်လည်းကြမ်းမာရင်ဆိုးဆိုးရွားရွားမထိခိုက်စေနိုင်ပါဘူး။နေ့စဉ်ရက်ဆက်ဖြစ်လာတဲ့အခါကြမှာသာရလက်တွေအကျိုးအာနိသင်တွေကပေါ်လာတာဖြစ်ပါတယ်။ဒါကြောင့်ကိုဘာရယ်စင်စက်မပြတ်လုပ်နေတယ်ဆိုတာကအရေးကြီးပါတယ်။အဲ့ဒီပြင်ထက်ဖြစ်လို့တာကကိုဘာရယ်ကိုတော့ဖြင့်လုံးဝမလုပ်ဘူးလေဆိုတာကလည်းကိုပုံရိပ်ကိုပုံဖော်ပေးနိုင်တယ်ဆိုတာပါပဲ။ You are what you don't do ပေါ့။ဆောင်ထားရမယ့်ဘူးတွေလိုပဲဆိုပါတော့လာလာပပစကလုံးသုံးရရင် principle oriented living လို့ခေါ်ရင်ကိုပိုင်မှုအခြေပြုရှင်သန်ခြင်းဖြစ်ပါတယ်ပစ္စလက္ခနေခြင်းလိုနေတာမဟုတ်ဘူးရှင်းတမျိုးနောက်တမျိုးအခုတမျိုးတိုးကြတမျိုးမဟုတ်ဘူးလူကြိုက်များအောင်လဲမနေသလိုတမင်တကာကြီးလဲလူအများနဲ့ဆန့်ကျင်ဘက်မှာသွားရမနေဘူးရေတီရီယိုဆိုတဲ့ကပအချမ်းသာဆုံးစီရင်ဝင်ယင်းကြီးမြုပ်နှံသူကသူ့ရဲ့နာမည်ကျော်စာအုပ်ဖြစ်တဲ့ principle ထဲမှာဒီလိုအတိတ်ပဲဖွင့်ဆိုထားပါတယ် principle are fundamental truth that serve as the foundation for vivia that gives you what you want on your life လေအောင်ပြောရရင်မူဆိုတာမင်းရဲ့အပြုမူတိုင်းအတွက်အခြေခံအုတ်မြစ်ဖြစ်တယ်ဆိုတာပါပဲဒီတော့မူမရှိရင်အပြုမူတွေကဗျံပဒါဖြစ်နေမယ်ဖေယိုဖေယဲဖြစ်နေမယ်ကတောင်းကနေဖြစ်နေမယ်ရှင်းတော့မကြီးဖြစ်နေမယ်အပြောနဲ့အလုတ်ကတခြားစီဖြစ်နေလိမ့်မယ်မူဆိုတဲ့နေရာမှာဘာလုပ်မယ်ဆိုတာပါတယ်လို့ဘာမလုပ်ဘူးလဲဆိုတာလဲပါတယ်အဲ့ဓာရွေနဲ့ကိုဘဝကိုကန့်သက်ထိန်းချုပ်ထားဖို့လိုအပ်တယ်တနှုတ်မှာဆိုဘူးတွေရှိတယ်တချို့ကိုမျှဝင်ရရင်ဘသူကမှပတ်စံမချေဘူးတကယ်လိုအပ်တဲ့ထင်ရင်တက်နိုင်တဲ့ပမာဏတစ်ခုကူလိုက်မယ်ခြေတော့မခြေဘူးဝင်းငွေထက်ပိုတဲ့သုံးဆွဲမှုမျိုးမလုပ်ဘူးလောင်းကစားမလုပ်ဘူးကိုတေချာမသိတဲ့ကိစ္စဆိုဝင်းမပြောဘူးကိုတိထားတဲ့လှဝက်ချက်တစ်ခုကိုကိုယုံကြည်လို့လာပြောထားတဲ့ကိစ္စတစ်ခုကိုဘသူကမှပြန်မပြောဘူးကိုလှဝက်ချက်တွေကိုလည်းဘသူကမှ 100% ယုံကြည်စွာနဲ့မပြောပြဘူးအရက်ဘီယာဆဲလေ MMM လုပ်ငန်းတွေကိုမကြညာပေးဘူးအလှလှကြောင်းမကြွားဘူးအရာနဲ့ personal branding မလုပ်ဘူးအလှခံပုဂ္ဂိုလ်ရဲ့တိတ်ခါကိုချမနေဘူးဘာလို့လို့အကောင်းဆုံးဖြစ်အောင်လုပ်တယ်တခုခုပြန်ရပါစေဆိုတဲ့မျှဝင့်ချက်မထားဘူးဒီကာလမှာထပ်တိုးလာတာတခုကတော့ကိုယ်စင်ပြေနေတာအောင်မြင်နေတာပြောရှင်နေရာတွေကိုလူမှုကွန်ရက်ပေါ်မတင်တော့ဘူးအခုလက်တလို့ပဲမဟုတ်ဘူးဒီကာလပြီးဆုံးသွားခဲ့ရင်လဲတိုးတိုးတိတ်တိတ်ပဲနေတော့မယ်တွေးထားတယ်ဒီဘူးတွေရှိထားတဲ့အတွက်ကျွန်တော်မှငွေကြေးအရှုံရှင်နေတယ်ငွေအတွက်ပူပင်ရတာတတ်တာတယ်စကားအရှုံရှင်ကိစ္စတွေမရှိဘူးမျောလင်းချက်သိမ့်မထားတတ်တော့ခုလိုအနာဂတ်ကဝေဝါးနေတဲ့အချိန်မျိုးမှာလဲပစ္စုပန်တဲ့တဲ့မှာရှင်သန်နိုင်တယ်တစ်ဖက်မှာလဲ
ตัวโจดก็สารเรื่องมาบูมท่านในเนี่ยด้วยแต่ตอนนั้นพี่ยาร์เองเสียชีวิตยาร์เรื่องสิ่งแก่เรื่องไอ้รู้ก็มาอย่างบาปูเรื่องสิทธาเรื่องเป็นสินสารจีบตัดตรงจริงเนี่ยไม่ใช่เรื่องเลยสิ่งอ๋อพี่นายเองชาวบ้านยึดท่าเสียจริงเนี่ยถ้ามาฟังเรื่องที่คุณจะพูดพี่ลามาวะตัวมียาเนี่ยดูสิยาไม่รู้ตัวมียาลูกตายเลยไล่ลูกสิยาไม่รู้ตัวลูก ตัวมียาเนี่ยจะพูดไม่จาเลยแต่ตอนนั้นไม่ใช่กูเรียนเสียงบีบอกกันจีก้าเว้ยแต่ยาวเนี่ยที่ยาวเนี่ยเพราะว่าจะต้องมึงเงี้ยเพราะว่าจุดเอจงมีตาสูเอเชนเนี่ยพม่าเขยบุเรศสารีชาเขยบุเรติงันสารีเลยมันจูจาวกูอพอมาพิจารณาจะโน้ยบุเรมาโซเลยเงี้ยงะมีบารีตัวมียาวตัดสินใจมีลูกเสียตัวก็ยาวยาวกูยิ้มบุเร ลองก็จะจังเพราะว่าจะตัวดูเรื่องตัวบุเรก็เปลี่ยนท่าเรียบเชกันก็เนี่ยแหละสิ่งที่เราอยากก็คือเปลี่ยนใจใครแต่ละหนึ่งด้วยเช่นกูนามโยจงบูระสาเรนักขันสการีนักขันสลันวิสิเรลิคุณสูตัวมียาเนี่ยกูบอกว่านายเชมีเต็งเงี้ยจะเว้นเว้นลาจัดอ่ะเช่นกูเอาเมียนารีพิจารณาเรื่องทุกอย่างในโรงงานเลย ก็ลองเสียงเบียร์ตัวเรามาก็ลองเสียงโยพี่แค่ผู้มาเบลูก็จะสาดตาลายจันโนโลมาพี่ผู้เดียร์ตัวก็รอที่ผู้ชิโอมามาหาผู้บอกแต่จังตัวเย่ผู้เรียนเนี่ยก็เย่ผู้เรียกับเปล่ามาหรอมาจูนายมูเรื่องเดียวเด็กเป็นพนโลเป็นสิบสองละจันโนโลพี่มูรันเย่พ่อเนี่ยใช่ไหมเพราะว่าสุระยุ่ยเชื่อมูรันเนี่ยที่สาดตาลายพี่เด้ มันยังโมลินโลโน้ตเซมีเด็กกันเป็นเอ็มล่ะทำลากันเนี่ยสาโลเปโรเอ็นอพิมเนสโซราเล่กูเชื่อมาพี่เนี่ยแหละมันจะยามูเร่เปโรจะดีมเนสโซราส่งช่วยเชื่อมูเร่ลงนี้อะไรเอริกาโกมาเป็นสิบสี่โบตัวเร่มาหอยโนตุมยาเยริฮาไล่จวยมินเนตเด้ตุมยาลูกดาไล่ลูกพี่ตุมยาพิโอราไล่พิโอเนมิเลยไหม เพราะว่ามาลุ้นเต้นลุ้นไทยตาเรลุ้นพบจะเกิดยังไงสิ่งไม่เป็นรู้มาลุ้นเต้นนารีลุ้นมีนี่เต้นนามันยังไงช่างเต้นนารีมาช่างนายพี่เนี่ยยังไงเพราะว่าก็เต็มเป็นนี่เด็ดเลยทุนนี่เด็ดกูกูกูเปล่าส่งนี่เด็ดไปเลยเต้าตาพิโอติฮะ